ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܒܬ ܗܡܙܡܚ ܒܣ ܕܫܩܠܬܐ ܕܦܬܘܬ̈ܐ، ܚܙܝܬܐ ܕܦܬܐ، ܒܟܪܝܘܬܐ ܘܦܫܝܛܘܬܐ ܒܥܝܚ ܗܡܙܡܚ ܒܣܘ. ܐܗܐ subject ܪܒܐ ܝܪܝܟܐ ܝܠܗ. ܐܚܟܝ ܒܫܩܠܚ ܚܕ ܩܪܝܬܐ ܡܢ ܩܦܠܐܘܢ 2 ܡܢ ܐܓܪܬܐ ܕܡܪܝ ܝܥܩܘܒ، ܒܐܡܪܐ ܝܠܗ ܒܘܬ ܚܙܝܬܐ ܕܦܬܘܬ̈ܐ. ܒܐܡܪܐ ܐܚܘܢܘ̈ܬܝ، ܐܝܟ ܡܗܘܡܢ̈ܐ ܒܡܪܢ ܝܫܘܥ ܡܫܝܚܐ ܡܪܐ ܕܚܩܪܐ، ܠܐ ܚܙܝܬܘܢ ܦܬܘܬ̈ܐ، ܝܥܢܝ ܠܐ ܫܩܠܝܬܘܢ، ܠܐ ܗܘܝܬܘܢ hypocrite، ܠܐ ܗܘܝܬܘܢ مرائين ܐܡܪܚ ܠܗ ܒܥܪܒܝ. ܣܒܒ ܐܢ ܥܒܪ ܐܢܫܐ ܠܟܢܘܫܬܘܟܘܢ ܒܐܝܕܬ̈ܐ ܥܣܩܝܬ̈ܐ ܘܕܗܒܐ، ܘܠܒܝܫܐ ܓܘܠ̈ܐ ܫܦܝܪ̈ܐ، ܐܘܦ ܙܐ ܥܒܪ ܡܣܟܢܐ ܒܓܘܠ̈ܐ ܫܚܬܢ̈ܐ، ܘܓܫܩܝܬܘܢ ܒܕܐܗܐ ܐܢܫܐ ܕܠܒܝܫܐ ܝܗܘܐ ܓܘܠ̈ܐ ܫܦܝܪ̈ܐ ܘܐܡܪܝܬܘܢ ܐܠܗ: ܐܢܬ ܬܒ ܠܘܟ ܒܐܗܐ ܕܘܟܬܐ ܨܦܝܝ. ܐܡܪܝܬܘܢ ܩܐ ܕܗܘ ܡܣܟܢܐ: ܐܢܬ ܟܠܝ ܠܘܟ ܬܡܐ، ܝܢ ܬܐ ܠܘܟ ܬܒ ܠܐܟܐ ܠܟܣ ܐܩܠܬ̈ܝ، ܝܢ ܥܒܕܝܬܘܢ ܪܝܓܐ ܩܐܠܘܟܘܢ pretty much ܘܡܣܠܝܬܘܢ ܐܠܗ. ܠܐ ܝܬܘܢ ܒܦܪܫܐ ܒܝܠ ܓܢܘܟܘܢ؟ ܒܐܡܪܐ ܩܡ ܠܐ ܝܬܘܢ ܥܒܕܐ ܕܝܘܢ ܒܝܠ ܓܢܘܟܘܢ؟ ܩܡܘ ܠܐ ܗܘܝ ܠܘܟܘܢ ܕܝܢ̈ܐ ܒܚܘܫܒܐ ܒܝܫܐ؟ ܪܒܐ ܨܦܝܝ ܡܪܝ ܝܥܩܘܒ، ܡܘ ܝܠܗ ܕܝܘܢ ܕܝܢ؟ ܒܐܡܪܐ ܐܢ ܒܫܪܝܪܘܬܐ ܡܟܡܘܠܐ ܝܬܘܢ ܢܡܘܣܐ ܡܠܟܝܐ ܐܝܟ ܕܝܠܗ ܟܬܝܒܐ: ܡܚܒ ܠܫܒܒܘܟ ܐܝܟ ܓܢܘܟ. ܒܐܡܪܐ ܐܢ ܐܢܬ ܐܡܪܬ ܠܐ ܕܘܠܗ ܒܐܡܪܐ ܓܘ ܟܬܒܐ ܩܕܝܫܐ ܡܚܒ ܠܫܒܒܘܟ ܐܝܟ ܓܢܘܟ، ܒܐܡܪܐ ܪܒܐ ܨܦܝܝ ܒܬ ܥܒܕܝܬܘܢ، ܐܚܟܝ ܐܡܪܢ ܠܘܟ ܚܕ ܡܢܕܝ. ܐܝܢܐ ܐܢ ܒܚܙܝܐ ܝܬܘܢ ܦܬܘܬ̈ܐ، ܒܚܛܝܐ ܝܬܘܢ ܘܦܝܫܐ ܝܬܘܢ ܡܘܢܟܣܐ ܒܢܡܘܣܐ ܐܝܟ ܫܡܛܢܐ ܕܢܡܘܣܐ. ܘܝܕܥܚ ܫܡܛܢܐ ܕܢܡܘܣܐ ܝܠܗ ܡܪܐ ܓܢܗܐ ܘܚܛܝܬܐ ܝܠܗ ܐܝܟ ܕܚܙܐ ܠܢ. ܝܥܢܝ ܡܘ؟ ܡܢ ܩܕܡ ܥܒܪܚ ܓܘ ܕܐܝܐ ܐܓܪܬܐ ܐܚܘܢܘ̈ܬܝ، ܐܝܐ ܝܗܘܐ ܚܕܐ ܩܪܝܬܐ ܐܚܟܝ ܩܕ ܗܘܝ ܠܢ ܦܪܡܝܬܐ ܒܘܬ ܡܫܦܪܬܐ ܡܘܕܝ ܝܠܗ. ܕܐܟܝ ܐܢܫܐ ܝܗܘܐ ܡܫܦܪ، ܡܫܦܪܬܐ ܝܢ ܚܙܝܬܐ ܕܦܬܘܬ̈ܐ، ܝܢ ܡܪܢ ܩܡ ܡܢܟܣ ܠܗܘܢ ܩܐ ܢܣܒ̈ܐ ܒܦ̈ܐ ܟܗܢ̈ܐ ܕܝܗܘܕܝ̈ܐ ܘܣܦܪ̈ܐ ܘܦܪ̈ܝܫܐ ܕܝܗ ܕܫܩܠܝ ܗܘܘ ܦܬܘܬ̈ܐ. ܡܫܦܪܬܐ ܝܠܗ ܚܕ ܒܪܢܫܐ ܡܫܦܪܢܐ، ܝܠܗ ܚܕ ܒܪܢܫܐ ܡܪܥܢܐ، ممثل، actor ܝܠܗ، ܝܛܘܠ ܚܕ، ܝܚܝܐ ܚܕ ܚܝܘܬܐ ܕܠܐ ܝܠܗ ܣܪܣܬܘܬܐ ܕܝܗ، ܕܠܐ ܝܠܗ ܫܪܝܪܘܬܐ ܕܝܗ، ܠܐ ܝܠܗ حقيقة ܕܝܗ. ܝܐ ܠܒܝܫܐ ܐܝܟ ܩܕܡܬܐ دراما ܓܘ Athens ܛܠܝ ܗܘܐ ܠܗ ܐܝܟ ܕܥܒܕܝ ܗܘܘ دراما. ܒܐܡܪܐ ܡܘ ܥܒܕܝ ܗܘܘ؟ ܒܐܡܪܐ ܕܒܩܝ ܗܘܘ two mask ܒܐܝܕܬ̈ܐ. ܟܠ ܚܕ ܐܝܟ ܕܡܬܒ ܗܘܐ mask ܕܐܢܫܐ ܛܒܐ، ܒܗܡܙܡ ܗܘܐ ܐܝܟ ܐܢܫܐ ܛܒܐ. ܐܝܢܐ ܫܩܠ ܠܗ mask ܕܐܢܫܐ ܛܒܐ، ܡܬܒ ܗܘܐ mask ܕܣܛܢܐ، ܒܗܡܙܡ ܗܘܐ ܐܝܟ ܣܛܢܐ ܘܦܘܠܚܢ̈ܐ ܕܣܛܢܐ ܒܕ ܥܒܕ. ܡܫܦܪܬܐ ܝܠܗ same thing. ܒܫܩܠܚ ܐܚܢܢ ܗܘ ܫܟܠܐ، ܗܝ ܨܘܪܬܐ ܘܕܡܝܬܐ ܕܐܠܗܐ ܕܝܠܗ ܛܒܬܐ ܩܡ ܐܠܗܐ ܘܩܡ ܒܪܢܫܐ، ܘܡܬܒܚ ܠܚܕ ܓܒܐ ܘܒܠܒܫܚ ܨܘܪܬܐ ܕܣܛܢܐ. ܕܐܟܝ؟ ܡܫܦܪܬܐ ܝܠܗ ܚܕ ܡܢ ܛܥܘܢܝܬ̈ܐ ܕܕܘܓܠܐ. ܡܫܦܪܬܐ، ܐܚܘܢܝ، ܝܠܗ ܚܕ ܡܢ ܛܥܘܢܝܬ̈ܐ ܕܕܘܓܠܐ، ܝܠܗ ܚܕ ܡܢ fruit، ܝܠܗ ܚܕ ܡܢ ثمار الكذب ܐܝܟ ܕܐܡܪܚ ܠܗ. ܐܡܪܚ، ܣܒܒ ܕܐܗܐ ܡܫܦܪܬܐ ܡܘܕܝ ܝܠܗ؟ ܝܠܗ ܐܢܫܐ ܕܪܫ ܒܝܢܐ ܝܠܗ ܒܨܘܪܐ ܡܢ ܐܚܪ̈ܢܐ، so ܩܕ ܗܘܐ cool with everyone، ܕܥܒܕ ܡܢܕܝܢ̈ܐ ܚܪܒܐ ܐܚܟܝ ܩܕ ܓܡܥ ܠܗ ܚܒܪ̈ܘܬܐ. ܫܪܐ ܨܘܪܐ، ܡܚܝܐ drugs، ܒܫܬܝܐ ܒܪܘܝܐ، ܒܚܝܐ ܚܝܘܬܐ ܕܙܢܝܘܬܐ، ܛܘܠܐ ܩܘܡܪ، ܕܐܙܠ vacation ܠܐ ܛܡܘܕܝ، ܒܕ ܦܠܚ ܦܘܠܚܢ̈ܐ ܚܪܒܐ، ܩܡܘ؟ ܩܕ ܗܘܐ ܚܒܪܐ ܘܡܫܟܚ ܠܗ ܚܒܪ̈ܘܬܐ، ܩܕ ܓܘܓ with the flow. ܡܢ ܛܝܦܐ ܕܝܠܗ ܒܓܘܓܐ، ܗܕܟܐ ܡܢ ܕܐܗܐ ܥܠܡܐ ܕܐܡܪܝ ܒܚܝܐ ܝܠܗ normal life، ܐܝܐ ܓܘ ܥܝܢܐ ܕܛܝܦܐ ܕܥܠܡܐ، ܡܚܒܢܐ ܕܥܠܡܐ ܝܠܗ normal life. ܓܘ ܥܝܢܐ ܕܡܪܝܐ ܐܠܗܐ، ܐܗܐ ܡܢܕܝ ܚܠܛܐ ܝܠܗ. ܘܝܠܗ ܐܢܫܐ ܡܪܥܢܐ ܘܚܛܝܐ ܝܠܗ. ܚܕܐ ܓܗܐ ܐܚܪܬܐ، ܚܕ ܡܢ ܣܒܒ̈ܐ ܕܡܫܦܪܬܐ ܝܠܗ ܫܘܗܪܐ، ܐܢܫܐ ܫܘܗܪܢܐ، ܚܫܒ ܠܗ ܓܢܗ ܝܠܗ ܚܕ ܡܢܕܝ، ܒܣ ܗܘ ܕܡܓܕ ܡܢ ܓܘܗ ܝܠܗ ܐܢܫܐ ܒܛܝܠܐ ܘܣܦܝܩܐ. ܝܠܗ ܡܚܙܝܬܐ ܕܓܢܗ، ܐܚܘܢܘ̈ܬܝ، ܒܚܕܐ ܐܘܪܚܐ ܫܦܝܪܬܐ ܩܡ ܒܪܢܫܐ، ܐܝܢܐ ܓܘ ܥܝܢܐ ܕܡܪܝܐ ܝܠܗ ܗܘ ܒܪܢܫܐ ܕܡܪܡ ܠܗ ܓܢܗ، ܒܐܡܪܐ ܟܠ ܡܢܕܝ ܕܝܠܗ ܪܡܐ ܩܡ ܡܪܝܐ ܐܠܗܐ ܡܘܣܠܝܐ ܝܠܗ، ܐܝܟ ܕܝܠܗ ܡܠܘܦܢ ܟܬܒܐ. So ܕܝܠܢ ܗܕܝܐ ܡܫܦܪܬܐ ܡܘܕܝ ܝܠܗ؟ ܝܠܗ ܚܕ ܡܪܥܐ، ܘܚܕ ܡܪܥܐ ܐܣܝܪܐ ܝܠܗ ܒܡܘ؟ ܒܣܛܢܐ، ܣܒܒ ܣܛܢܐ ܝܠܗ ܒܒܐ ܕܕܘܓܠܢ̈ܐ، ܘܐܗܐ ܝܠܗ ܚܕ ܡܢ fruit، ܚܕ ܡܢ ثمار ܕܕܘܓܠܐ ܡܫܦܪܬܐ، ܝܥܢܝ منافق ܝܩܪܚ ܠܗ. So ܐܘ ܕܚܝܐ ܠܗ ܐܝܐ ܚܝܘܬܐ، ܒܚܝܐ ܠܐ ܝܠܗ ܗܘܝܐ ܒܪܘܢܐ ܕܐܠܗܐ، ܗܘܝܐ ܝܠܗ ܒܪܘܢܐ ܕܣܛܢܐ، ܣܒܒ ܒܚܝܐ ܝܠܗ ܒܕܘܓܠܐ ܘܒܡܫܦܪܬܐ ܘܒܥܠܕܝܬܐ ܩܡ ܒܪܢܫܐ ܘܩܐ ܒܪܢܫܐ. ܒܚܝܐ ܝܢܐ ܩܐ ܒܪܢܫܐ، ܠܐ ܝܢܐ ܒܚܝܐ ܩܐ ܐܠܗܐ. ܕܐܝܐ ܕܐܟܝ؟ ܣܒܒ ܕܝܗ ܡܘ ܝܠܗ؟ ܝܠܗ ܐܢܫܐ ܐܝܬ ܠܗ ܒܨܘܪܘܬܐ، ܚܫܒ ܠܗ ܓܢܗ ܒܘܫ ܒܨܘܪܐ ܡܢ ܐܚܪ̈ܢܐ. ܝܠܗ ܐܢܫܐ ܫܘܗܪܢܐ، ܝܠܗ ܐܢܫܐ ܬܚܡܢ ܐܢܫ̈ܐ ܡܘ ܒܬ ܐܡܪܝ ܐܠܗ ܡܢ ܩܡ ܬܪܥܐ. ܘܪܒܐ ܣܒܒ̈ܐ ܐܚܪ̈ܢܐ. ܡܫܦܪܬܐ ܓܘ ܚܝܘܬܢ ܝܘܡܢܝܬܐ، ܡܫܦܪܬܢ ܥܡ ܐܠܗܐ ܕܝ ܡܫܦܪܚ. ܒܐܡܪܐ ܝܠܗ ܡܪܝܐ ܐܠܗܐ ܩܐ ܐܫܥܝܐ: ܐܗܐ ܛܝܦܐ ܩܪܒܢ ܐܠܝ ܒܦܘܡܗ ܘܡܝܩܪ ܒܣܦܘ̈ܬܗ، ܐܝܢܐ ܠܒܗ ܪܒܐ ܪܚܩܐ ܝܠܗ ܡܢܝ. ܩܡܘ؟ ܒܐܡܪܐ ܣܒܒ ܙܕܘܥܬܝܗܝ ܝܠܗ ܦܘܩܕܢܐ ܕܒܪܢܫܐ. ܝܥܢܝ ܡܘ؟ ܝܥܢܝ ܐܢܐ ܐܝܓܗ ܕܐܬܢ ܠܥܘܡܪܐ، ܠܐ ܬܚܡܢܢ ܩܡܘ ܒܐܬܝܐ ܠܥܘܡܪܐ. ܗܠ ܒܐܬܝܐ ܝܘܢ ܐܢܐ ܠܥܘܡܪܐ ܒܘܬ ܚܛܪ ܦܓܪܐ ܕܡܫܝܚܐ، ܝܢ ܒܐܬܝܐ ܝܘܢ ܒܘܬ ܚܛܪ ܕܦܠܢ ܐܦܣܩܘܦܐ، ܝܢ ܦܠܢ ܩܫܐ ܐܬܝܐ ܝܠܗ، ܝܢ ܦܠܢ ܦܪܨܘܦܐ ܫܡܫܐ ܐܬܝܐ ܝܠܗ ܡܢ ܚܕܐ ܕܘܟܬܐ، ܝܢ ܒܐܬܝܐ ܝܘܢ ܕܓܘܪܢ، ܐܝܟ ܚܕܟܡܐ ܐܬܝ ܠܥܘܡܪܐ، ܝܢ ܐܡܪܝ ܕܐܬܐ ܐܢܫܐ ܠܥܘܡܪܐ ܒܠܟܐ ܡܫܟܚܬ ܠܘܟ ܚܕ ܐܢܫܐ ܕܓܘܪܐ ܬܡܐ، ܝܢ ܬܐ ܐܬܐ ܠܥܘܡܪܐ ܘܪܒܐ ܚܙܐ ܠܢ ܓܘܪܗ ܘܐܚܪܢܐ ܦܐܬܐ ܐܠܗܐ ܠܐ ܚܙܝܐ ܠܗ. ܐܢܫܐ ܡܫܦܪܢܐ، ܐܢܫܐ ܒܚܝܐ ܝܠܗ ܡܫܦܪܬܐ ܥܡ ܡܪܝܐ ܐܠܗܐ. ܠܐ ܝܗܘܐ ܒܐܬܝܐ ܒܘܬ ܚܛܪ ܕܗܘ ܦܓܪܐ ܕܡܫܝܚܐ ܩܡ ܝܗܒܠ ܠܗ ܚܝ̈ܐ، ܒܐܬܝܐ ܝܠܗ ܒܥܝ ܓܒܪ، ܝܢ ܒܐܬܝܐ ܝܠܗ ܕܚܙܐ ܚܙܡܢ̈ܐ، ܝܢ ܒܐܬܝܐ ܝܠܗ ܩܐ ܚܕ ܓܡܥܬܐ ܒܣܡܬܐ، ܩܐ ܚܕ ܛܥܡܬܐ، ܩܐ ܚܕ ܕܘܟܪܢܐ، ܩܐ ܚܕ ܒܣܪܐ، ܒܐܬܝܐ ܝܢܐ ܩܐ ܗܕܟܐ ܡܢܕܝܢ̈ܐ ܕܥܠܡܐ. ܐܢܝ ܒܚܝܐ ܝܢܐ ܡܫܦܪܬܐ ܘܗܘܝܐ ܝܢܐ ܡܪܐ ܕܓܢܗܐ، ܣܒܒ ܒܕܝܢܐ ܝܢܐ، ܒܚܙܝܐ ܝܢܐ، ܒܚܫܒܐ ܝܢܐ ܐܢܝ ܡܢܕܝܢ̈ܐ ܝܢܐ ܒܘܫ ܛܒܐ ܡܢ ܕܗܘ ܦܓܪܐ ܕܡܫܝܚܐ ܘܪܘܚܐ ܕܩܘܕܫܐ ܕܝܠܗ ܗܕܪܬܐ ܘܗܡܙܡܢ ܘܗܕܘܪܐ ܕܐܠܗܐ ܬܡܐ. ܒܚܫܒܐ ܝܢܐ ܐܢܝ ܡܢܕܝܢ̈ܐ ܝܢܐ ܒܘܫ ܐܢܢܩܝܐ ܩܐܠܗ ܘܒܘܫ ܐܝܬ ܒܘܣܡܐ ܘܡܪܐ ܕܐܝܩܪܐ ܝܢܐ ܩܐܠܗ ܡܢ ܕܐܢܝ ܡܠܐܟ̈ܐ ܘܡܢ ܕܗܘ ܗܕܘܪܐ ܕܐܠܗܐ ܕܝܠܗ ܬܡܐ. ܘܠܐ ܝܢܐ ܬܚܡܘܢܐ ܒܡܘܗܒܬܐ، ܒܕܗܝ ܡܘܗܒܬܐ ܕܡܪܝܐ ܐܠܗܐ ܩܡ ܝܗܒܠ ܠܗ ܩܐܠܗ، ܝܥܢܝ موهبة، ܒܕܗܝ ܛܒܬܐ ܕܝܠܗ ܡܪܝܐ، ܒܕܗܝ ܡܐܟܘܠܬܐ ܪܘܚܢܝܬܐ ܕܚܝܐ ܓܢܗ ܒܝܗ ܩܡ ܒܬܪ ܕܡܝܬܝ. ܒܕܐܢܝ ܨܠܘܬ̈ܐ ܕܦܝܫܝ ܡܒܘܪܟܐ ܘܡܩܘܕܫܐ ܓܘ ܝܘܡܢ̈ܐ، ܢܛܪ ܠܗܘܢ ܡܢ ܣܛܢܐ. ܒܚܝܐ ܝܢܐ ܡܫܦܪܬܐ ܐܚܘܢܘ̈ܬܝ ܐܢܝ ܐܢܫ̈ܐ. ܐܝܟ ܕܝܗ ܟܗܢ̈ܐ ܕܝܗܘܕܝ̈ܐ ܚܝܐ ܗܘܘ. ܓܘܠ̈ܐ ܫܦܝܪ̈ܐ ܘܕܩܢ̈ܐ ܝܪ̈ܝܟܐ ܘܡܪܐ ܕܐܝܩܪܐ ܘܐܚܟܝ ܡܫܦܪܢܐ. ܐܝܬ ܗܘܐ ܠܗܘܢ ܨܘܪܬܐ ܕܗܝܡܢܘܬܐ، ܝܥܢܝ ܚܙܝܬ ܗܘܐ ܠܗܘܢ ܝܢܐ ܐܢܫ̈ܐ ܡܗܘܡܢ̈ܐ ܐܚܟܝ ܡܪܐ ܣܪܝ ܗܘܘ ܚܝܠܐ ܐܝܟ ܕܝܢ. ܐܕܝܘܡ ܝܘܡܐ ܐܝܬ ܠܢ ܨܘܪܬܐ ܕܗܝܡܢܘܬܐ، ܫܩܠ ܠܢ ܡܥܡܘܕܝܬܐ، ܫܩܠ ܠܢ ܦܓܪܐ ܕܡܫܝܚܐ، ܟܠܢ ܫܬܝ ܠܢ ܡܢ ܚܕ ܟܣܐ، ܟܠܢ ܥܡܕ ܠܢ ܚܕ ܡܥܡܘܕܝܬܐ، ܟܠܢ ܐܟܠ ܠܢ ܚܕ ܦܓܪܐ، ܟܠܢ ܟܠܝ ܠܢ ܩܡ ܡܪܝܐ ܘܐܡܝܪܢ ܒܒܢ ܒܫܡܝܐ. ܐܚܟܝ ܣܪܝ ܗܘܘ ܚܝܠܐ ܕܐܗܐ ܡܢܕܝ. ܩܡܘ؟ ܣܒܒ ܐܝܓܗ ܕܦܠܛܚ ܩܡ ܬܪܥܐ ܝܘܚ ܚܕ ܦܪܨܘܦܐ ܐܚܪܢܐ، ܠܐ ܚܕ ܡܫܝܚܝܐ ܕܝܘܚ ܗܘܐ ܓܘܗ. ܗܘܝܐ ܚܕ ܦܪܨܘܦܐ ܐܚܪܢܐ. ܫܩܠܢ ܦܬܘܬ̈ܐ، ܫܩܠ ܠܢ ܗܝ ܦܬܐ ܕܝܗܘܐ ܛܒܬܐ، ܡܘܬܝ ܠܢ ܦܬܐ ܕܣܛܢܐ ܩܕ ܓܘܓܢ ܡܢ ܥܠܡܐ. ܐܚܪ ܡܚܒܢ̈ܐ ܕܥܠܡܐ ܝܢܐ ܕܫܡܢ̈ܐ ܕܐܠܗܐ، ܣܒܒ ܩܕ ܓܘܓܢ ܡܢ ܥܠܡܐ، ܩܐ ܓܪܓ ܕܡܢ ܐܠܗ، ܩܕ ܠܐ ܐܡܪܝ، ܐܘܐ ܕܘܠܗ ܥܘܩܕܐ، ܐܘܐ ܕܘܠܗ ܦܠܝܛܐ ܡܢ ܗܘܢܐ، ܝܢ ܐܘܐ ܕܘܠܗ ܦܝܫܐ ܐܘܢܓܠܝܐ، ܕܘܠܗ ܒܐܬܝܐ ܪܒܐ ܠܥܘܡܪܐ، ܡܘ ܝܠܗ ܩܨܬܘܟ ܚܛܪ ܪܒܐ ܒܐܬܝܐ ܠܥܘܡܪܐ، ܪܒܐ ܨܠܘܝܐ، ܡܘ ܝܠܗ ܩܨܬܘܟ ܡܪܘܡܐ ܕܐܝܕܬܘܟ ܗܘܐ ܨܠܘܝܐ. ܐܢܐ ܠܐ ܦܪܡܘܝܐ ܩܡܘ ܐܢܫ̈ܐ ܡܣܠܝ ܠܕܐܢܝ ܡܢܕܝܢ̈ܐ ܛܒ̈ܐ. ܗܘ ܕܡܣܠܐ ܘܗܘܐ ܕܝܢܐ، ܚܘܫ ܕܐܝܢ ܡܢܕܝܢ̈ܐ ܕܚܪܒܐ ܕܓܘ ܒܪܢܫܐ، ܠܐ ܕܐܝܢ ܡܢܕܝܢ̈ܐ ܕܝܢܐ ܛܒ̈ܐ. ܩܡܘ ܬܢ ܕܒܩܐ ܨܠܝܒܢ̈ܐ ܒܐܝܕܬܘܟ ܘܐܚܢܘܟܘܢ ܟܠܝܐ ܨܠܘܝܐ، ܚܕ ܐܢܐ ܐܡܪܐ ܝܗܘܐ. ܡܦܫܡܢܬܐ ܕܡܛܚ ܠܗܕܟܐ ܝܘܡܐ ܠܐ ܝܕܥܢ ܡܘ ܕܒܩܚ ܒܐܝܕܬܢ، ܐܢ ܨܠܝܒܐ ܠܐ ܕܒܩܚ، ܐܝܢܐ ܡܘ ܕܒܩܚ؟ ܕܒܩܢ ܫܟܠܐ ܕܗܘ ܐܢܫܐ ܒܐܝܕܬܝ. ܨܠܝܒܐ ܕܝܠܗ ܚܝܠܐ ܘܥܩܠܕܪܘܬܐ ܕܐܠܗܐ، ܨܠܝܒܐ ܕܝܠܗ ܦܘܪܩܢܐ ܒܝܗ ܘܝܗܒܠ ܠܗ ܚܝ̈ܐ ܩܐ ܒܪܢܫܐ، ܨܠܝܒܐ ܕܝܠܗ ܐܡܪܐ ܡܪܝ ܦܘܠܘܣ ܫܘܗܪܢ ܝܠܗ ܒܨܠܝܒܐ ܕܡܪܢ. ܣܒܒ ܝܠܗ ܢܙܢܘܬܐ ܩܐ ܕܐܢܝ ܕܠܐ ܝܕܥܝ ܡܘ ܝܠܗ ܡܥܢܝܐ. Which is ܝܠܗ ܢܙܢܘܬܐ ܩܐ ܕܐܢܝ ܕܝܢܐ ܒܩܘܪܐ ܗܕܟܐ ܒܘܩܪܐ. ܩܡܘ ܕܒܩܐ ܨܠܝܒܢ̈ܐ ܕܝܘܢ ܒܐܝܕܬܢ؟ ܨܠܝܒܐ ܝܠܗ ܚܝܠܢ، ܘܒܝܗ ܓܘܓܚ ܒܝܗ ܩܐ ܚܝ̈ܐ ܐܒܕܝܢܝ̈ܐ. ܐܚܢܘ̈ܬܝ ܠܐ ܗܘܚ ܡܫܦܪܢ̈ܐ، ܠܐ ܗܘܚ ܡܫܦܪܢ̈ܐ ܡܢ ܓܢܢ. ܠܐ ܡܚܙܚ ܠܗ ܩܡ ܐܢܫ̈ܐ ܓܢܢ ܡܗܘܡܢ̈ܐ، ܐܝܢܐ ܡܩܐ ܡܢ ܒܬܪ ܚܨܐ ܕܐܢܫ̈ܐ ܘܩܡ ܥܝܢܐ ܕܐܢܫ̈ܐ ܠܐ ܝܢܐ ܒܚܙܝܐ ܢܘ ܦܠܚ ܦܘܠܚܢ̈ܐ ܒܝܫ̈ܐ. ܥܒܕܚ ܠܗ ܓܢܢ ܡܗܘܡܢ̈ܐ. ܗܘ ܕܦܠܚ، ܗܘ ܕܝܠܗ ܡܗܘܡܢܐ، ܚܝܐ ܐܝܟ ܒܢܘܢ̈ܐ ܕܐܠܗܐ، ܠܐ ܐܝܟ ܒܢܘܢ̈ܐ ܕܣܛܢܐ. ܠܐ ܐܢܐ ܓܘ ܥܘܡܪܐ ܡܗܘܡܢܐ ܝܘܢ، ܘܩܡ ܬܪܥܐ ܝܘܢ ܓܘ ܒܝܬ ܩܦܠܐ، ܓܘ strip clubs، ܝܘܢ ܓܘ casino، ܝܘܢ ܓܘ ܕܘܟܢ̈ܐ ܕܙܢܝܘܬܐ، ܝܘܢ ܓܘ ܒܪ̈ܬܐ ܒܪܘܝܐ ܘܒܫܬܝܐ، ܝܘܢ ܓܘ ܕܘܟܢ̈ܐ ܕܚܪܒܝܘܬܐ، ܘܒܚܝܐ ܒܕܘܓܠܐ ܘܨܘܪܝܬܐ. ܐܚܪ ܐܘܓܢ ܐܢܬ ܠܐ ܝܕܥܬ، ܐܢܐ ܠܐ ܡܨܢ ܝܥܢܝ ܠܐ ܨܪܢ، ܓܪܒܢ ܠܐ ܨܪܢ ܒܣ ܠܐ ܡܨܢ. ܐܢܐ ܠܐ ܦܪܡܝܢ ܐܝܐ ܕܠܐ ܡܨܢ ܡܘܕܝ ܝܠܗ. ܒܐܡܪܐ ܝܠܗ ܩܕ ܝܕܥܬ ܒܨܘܪܐ ܕܗܝܡܢܘܬܐ، ܒܐܡܪܐ ܝܠܗ ܡܪܝܐ ܐܠܗܐ ܟܠ ܡܢܕܝ ܡܨܝܢܐ ܝܠܗ ܩܐ ܐܢܫܐ ܡܗܘܡܢܐ. ܗܕܟܐ ܝܠܗ ܒܐܡܪܐ ܡܪܢ ܝܫܘܥ ܡܫܝܚܐ، ܕܝܠܗ ܡܪܢ ܘܐܠܗܢ. ܟܠ ܡܢܕܝ ܡܨܝܢܐ ܝܠܗ، ܟܠ ܡܢܕܝ ܡܨܬ ܒܛܠܬ، ܟܠ ܐܢܐ ܥܕܠܬܐ ܡܨܬ ܫܒܩܬ ܠܗܘܢ. ܐܢ ܡܓܕ ܕܒܚܬ ܠܗ ܓܢܘܟ، you sacrifice. ܗܘ ܕܒܥܐ ܓܘܓ ܡܢ ܡܫܝܚܐ ܓܪܓ ܣܪܒ ܠܗ، ܣܪܒ ܠܗ ܓܢܗ ܓܘܓ ܒܗ. ܝܥܢܝ you have to sacrifice ܪܒܐ ܡܢ ܕܐܢܝ ܡܢܕܝܢ̈ܐ ܕܥܠܡܐ. ܓܪܓ ܚܝܬ ܒܐܝܩܘܬܐ. ܐܚܢܘܟܘܢ ܕܚܝܬܘܢ ܒܐܝܩܘܬܐ ܡܢܗ، ܦܝܫܝܬܘܢ ܚܩܝܪ̈ܐ ܥܡܗ. ܐܡܪܐ ܠܐ ܦܝܫܐ ܝܗܒܠܬܐ ܩܐܠܘܟܘܢ ܐܚܟܝ ܕܗܡܢܝܬܘܢ ܒܡܫܝܚܐ، ܐܠܐ ܐܘܦ ܓܢܓܘܪܐ ܓܢܓܪܝܬܘܢ ܒܘܬ ܚܛܪ ܫܡܗ. ܐܝܓܗ ܐܢܐ ܦܝܫܢ ܓܘܢܓܪܐ ܡܣܒܒ ܕܒܩܢ ܦܘܩܕܢܐ ܕܡܪܝܐ، ܘܫܡܥܢ ܗܡܙܡܢ ܒܪܢܫܐ، ܒܘܬ ܚܛܪ ܕܚܕ ܡܢܕܝ ܛܒܐ ܛܘܒܐ ܐܠܘܟܘܢ، ܣܒܒ ܪܘܚܐ ܕܐܠܗܐ ܒܫܪܝܐ ܐܠܘܟܘܢ، ܟܠܝܠܐ ܕܝܘܟܘܢ ܝܗܘܐ ܒܣܩܪܐ ܝܘܡܐ ܠܝܘܡܐ، ܘܕܘܟܬܘܟܘܢ ܝܗܘܐ ܡܪܢ ܒܢܝܐ ܓܘ ܡܠܟܘܬܐ ܕܫܡܝܐ. ܠܐ ܗܘܚ ܡܫܦܪܢ̈ܐ ܥܡ ܡܪܝܐ ܐܠܗܐ. ܚܝ ܚܝܘܬܘܟ ܒܕܘܙ، ܝܢ ܚܝ ܠܗ ܗܕܟܐ ܝܢ ܗܕܟܐ. ܠܐ ܗܘܝܬ ܬܪܝ، ܠܐ ܡܨܬ ܗܘܝܬ ܬܪܝ. ܠܐ ܡܨܬ ܚܝܬ ܬܪܝ ܐܘܪ̈ܚܬܐ. ܡܪܢ ܐܡܝܪܗ ܐܢܐ ܝܘܢ ܐܘܪܚܐ، ܠܐ ܐܡܝܪܗ ܐܢܐ ܐܘܪ̈ܚܬܐ ܝܘܢ. ܠܐ ܝܠܗ ܐܘܪ̈ܚܬܐ ܡܪܢ، ܝܠܗ ܚܕ ܐܘܪܚܐ. ܓܘܓܬ ܒܝܗ ܝܠܗ ܐܘܪܚܐ ܥܝܩܬܐ، ܘܚܕܟܐ ܝܠܗ ܐܢܝ ܕܡܫܟܚܝ ܠܗ ܕܡܓܕ. ܣܒܒ ܝܕܥܬ ܩܡܘ ܚܕܟܐ ܝܠܗ ܐܢܝ ܕܡܫܟܚܝ ܠܗ؟ ܣܒܒ ܚܕܟܐ ܝܢܐ ܐܢܝ ܕܥܒܕܝ sacrifice ܒܚܝܘܬܐ. ܫܒܩܝ ܠܗ ܐܝܐ ܚܝܘܬܐ ܒܝܫܬܐ ܡܢ ܚܝܘܬܐ، ܚܝܘܬܐ ܕܒܘܣܡܐ، ܚܝܘܬܐ ܕܫܘܠܚܝܘܬܐ ܥܠ ܦܬܘܬ̈ܐ Facebook، ܡܬܝ ܫܟܠܐ، ܐܢܝ ܒܚܝܫܐ vacation، ܫܘܠܚܝܐ ܥܠ Facebook، ܚܪܬܐ ܒܬ ܐܬܝ ܒܟܠܝ ܒܙܡܪܝ ܘܒܫܒܚܝ ܩܐ ܡܪܝܐ ܓܘ ܥܘܡܪܐ ܒܚܙܚ ܠܘܟ ܐܢ ܟܠܝ. ܡܦܫܡܢܬܐ ܝܠܗ ܐܚܘܢܘ̈ܬܝ ܕܡܛܚ ܗܕܟܐ، ܐܢܝ ܠܐ ܝܢܐ ܕܘܒܪܐ ܕܚܕ ܡܫܝܚܝܐ. ܬܚܡܢ ܐܝܟܐ ܕܗܘܬ، ܗܘܝܐ ܚܝܘܬܘܟ ܐܝܟ ܡܪܐ ܓܘܓܘܢ، ܐܝܟ ܕܝܠܗ ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ ܡܚܙܘܝܐ ܠܘܟܘܢ. ܗܕܟܐ ܝܠܗ ܡܚܙܘܝܐ ܐܓܪ̈ܝܬܐ ܕܫܠܝܚܐ ܕܡܪܢ. ܓܘܓܘܢ ܐܝܟ ܐܘܢܓܠܝܘܢ ܕܝܠܗ ܡܚܙܘܝܐ. ܠܐ ܐܝܟ ܒܪܢܫܐ ܕܝܠܗ ܡܚܙܘܝܐ، ܠܐ ܙܕܥܢ ܒܪܢܫܐ. ܐܝܐ ܝܗܘܐ ܡܫܦܪܬܐ ܥܡ ܡܪܝܐ ܐܠܗܐ ܓܘ ܒܝܬܐ ܕܝܗ. ܝܐ ܡܪܝ ܦܚܠ ܠܢ ܘܥܒܘܕ ܪ̈ܚܡܐ ܐܠܢ، ܕܠܐ ܦܝܫܐ ܕܒܩܬܐ ܐܠܢ ܐܗܐ ܚܛܝܬܐ. ܗܘ ܕܦܠܚ ܠܗ ܐܢܐ ܦܘܠܚܢ̈ܐ ܓܪܓ ܬܘܒ. ܘܓܪܓ ܝܕܥ ܩܡܘ ܝܠܗ ܐܬܝܐ ܩܐ ܪܙܐ، ܠܡܘ ܝܠܗ ܐܬܝܐ. You have to know everything you do in your life. ܓܪܓ ܝܕܥܬ ܩܡܘ ܝܘܬ ܥܒܕܐ. ܐܢ ܠܐ ܝܕܥܬ، ܐܢ ܝܘܬ ܥܒܕܐ ܡܢܕܝ ܘܠܐ ܝܕܥܬ ܩܡܘ ܝܘܬ ܥܒܕܐ، ܚܙܝܬܘܢ ܗܡܫܐ ܣܩܝܕܐ، ܚܙܝܬܘܢ ܗܡܫܐ ܟܪܝܒܐ، ܚܙܝܬܘܢ ܗܡܫܐ ܠܐ ܝܕܥ ܡܘ ܥܒܕ ܓܘ ܚܝܘܬܗ، ܣܒܒ ܠܐ ܝܕܥ ܩܡܘ ܝܠܗ ܒܚܝܐ، ܠܐ ܝܕܥ ܩܡܘ ܝܠܗ ܐܬܝܐ ܠܥܘܡܪܐ، ܠܐ ܝܕܥ ܩܡܘ ܝܠܗ ܨܠܘܝܐ، ܠܐ ܝܕܥ ܩܡܘ ܝܠܗ ܒܨܝܡܐ. ܠܐ ܝܠܗ ܒܝܕܥܝܐ. ܐܡܪܐ ܛܝܦܝ ܛܠܝܩ ܠܗ ܡܢ ܠܐ ܝܕܥܬܐ، ܘܡܢ ܠܐ ܝܕܥܬܐ ܩܡܘ؟ ܐܡܪܐ ܣܒܒ ܛܝܦܝ ܚܫܡ ܝܠܗ ܩܐ ܦܘܠܚܢܐ ܕܐܠܗܐ، ܘܝܠܗ ܥܩܠܕܪܐ ܩܐ ܦܘܠܚܢ̈ܐ ܒܝܫ̈ܐ، ܥܩܠܕܪܐ، professor ܩܐ ܦܘܠܚܢ̈ܐ ܒܝܫ̈ܐ، ܐܝܟ ܒܪܢܫܐ ܒܥܝ ܦܠܚ ܦܘܠܚܢ̈ܐ ܒܝܫ̈ܐ. ܡܫܦܪܬܐ ܥܡ ܒܪܢܫܐ ܚܕ ܡܢ ܕܗܘ ܐܚܪܢܐ. ܐܚܘܢܘ̈ܬܝ، ܗܘܝܐ ܝܠܗ ܡܫܦܪܬܐ ܥܡ ܒܪܢܫܐ، ܫܪܚ ܠܗ ܡܐܝܟܐ؟ ܩܫܡܫܝܬܐ ܕܥܢܝܕܐ ܕܝܠܗ ܗܘܝܐ. ܚܙܝܬܘܢ ܗܘ ܐܢܫܐ ܐܢ ܐܝܬ ܠܗ ܚܙܡܢ̈ܐ، ܝܥܢܝ ܐܢ ܝܠܗ ܡܪܐ ܕܘܠܬܐ ܘܡܪܐ ܕܐܝܩܪܐ، ܚܙܝܬܘܢ ܨܢܕܘܩܐ ܕܝܗ ܕܩܝܣܐ ܝܠܗ، ܘ18 ܒܘܟܝܬ̈ܐ ܘܪ̈ܕܐ ܡܘܪܝ، ܘܐܢܫ̈ܐ، ܝܐ ܡܠܝܐ ܐܢܫ̈ܐ ܥܘܡܪܐ. ܐܝܢܐ ܐܢ ܝܠܗ ܚܕ ܡܣܟܢܐ، ܒܠܟܐ ܐܘܦ ܚܕ ܕܣܬܐ ܕܘܪܕܐ ܠܐ ܝܗܒܐ ܨܢܕܘܩܐ، ܘܨܢܕܘܩܐ ܕܝܗ ܡܢ ܕܗܘ ܥܝܕܝܐ ܝܠܗ، which is ܐܝܟ ܡܨܝܬ ܐܢܫ̈ܐ. ܐܚܟܝ ܐܘܦ ܐܢܫ̈ܐ ܠܐ ܚܙܝܬ ܬܡܐ. ܐܘܐ ܡܢܝ ܝܬ ܡܬܪܓ ܚܕ ܠܐ ܝܕܥ. ܠܐ ܝܠܗ ܛܘܒܐ ܕܗܘ ܒܪܢܫܐ ܕܐܙܠ ܬܥܙܝ ܕܐܢܫ̈ܐ ܕܠܐ ܝܕܥܝ ܠܗ. ܐܝ ܒܘܫ ܛܒܬܐ ܝܠܗ ܡܢ ܚܕ. ܐܡܪܐ ܡܚܙܝܬܘܢ ܚܘܒܐ ܩܐ ܕܐܢܝ ܕܡܚܙܝ ܠܘܟܘܢ ܚܘܒܐ، ܡܘܕܝ ܦܝܕܐ ܐܝܬ ܠܘܟܘܢ؟ ܐܢ ܡܚܙܝܬܘܢ ܚܘܒܐ ܩܐ ܕܐܢܝ ܠܐ ܝܬܘܢ ܒܝܕܥܝܐ، ܠܐ ܝܕܥܝܬܘܢ ܗܘܐ، ܒܣ ܬܥܙܝܬܘܢ ܝܡܝܬܘܢ ܠܒܐ. ܠܐ ܗܘܝܐ ܡܫܦܪܬܐ ܐܢ ܝܘܚ ܩܠܝܪ̈ܝܩܐ ܩܐ ܚܕ ܐܢܫܐ ܒܬ ܐܬܢ، ܐܝܢܐ ܩܐ ܕܗܘ ܐܚܪܢܐ ܐܢܐ ܗܪ ܠܐ ܐܬܢ. ܐܝ ܝܠܗ ܡܫܦܪܬܐ ܗܘܝܐ ܬܘܡܪܐ ܕܓܢܗܐ. ܝܢ ܒܬ ܐܬܢ ܩܐ ܟܠܗ ܒܢܝ̈ ܥܕܬܐ، ܣܒܒ ܟܠܗ ܝܢܐ ܒܢܘܢ̈ܐ ܕܡܪܝܐ، ܝܢ ܠܐ ܐܬܢ ܩܐ ܟܠܗ. ܝܢ ܗܕܟܐ ܝܢ ܗܕܟܐ. ܚܕ ܐܢܫܐ ܡܪܥܐ ܝܠܗ. ܐܢ ܝܠܗ ܕܝܗ، ܟܠܗ ܥܘܡܪܐ ܒܫܩܠ ܝܘܡܐ ܕܚܕܒܫܒܐ ܒܬ ܐܙܠ ܒܨܠܐ ܒܪܫ ܨܠܘܬܐ. ܐܢ ܝܠܗ ܚܕ ܐܢܫܐ ܠܐ ܕܝܗ، ܦܐܫ ܓܘ rehab ܬܪܝ ܫܢ̈ܐ، ܗܝܟ ܚܕ ܠܐ ܒܩܪ ܠܗ. ܘܗܠ ܐܝܓܗ ܕܡܝܬ ܐܚܟܝ ܡܝܬ ܒܬ ܐܙܠ ܡܝܬ ܠܗ ܝܘܡܐ ܕܬܫܡܫܬܐ، ܡܝܬ ܠܗ ܒܬ ܥܒܕܝ ܠܗ ܬܫܡܫܬܐ ܘܒܟܝ ܒܪܫ. ܐܡܪܝ ܐܝ ܚܕ ܐܢܫܐ ܛܒܐ ܝܗܘܐ. ܐܝܟܐ ܝܗܘܐ؟ ܐܢܝ ܬܪܝ ܫܢ̈ܐ ܛܠܝܩܐ ܗܝܟ ܚܕ ܠܐ ܝܠܗ ܒܘܩܪܐ ܠܗ. ܐܚܘܢܘ̈ܬܝ، ܗܘܝܚ ܡܫܦܪ̈ܢܐ. ܗܘܝܡܘܢ ܣܚܒܪ̈ܢܐ، ܠܐ ܒܬ ܥܒܕܢ ܐܢܐ ܚܕ ܓܗܐ ܕܐܙܠܢ ܗܘ ܐܢܫܐ ܡܪܥܐ ܕܐܙܠܢ ܥܒܕܢ ܘܓܒܘܬܐ، ܠܐ ܝܠܗ ܘܓܒܘܬܐ. ܝܠܗ ܣܚܒܪܬܐ ܐܝܟ ܕܝܠܗ ܡܪܢ ܣܚܒܘܪܘܟ ܘܐܢܬ ܡܪܥܐ ܟܠ ܝܘܡ ܒܕܒܩܐ ܝܠܗ ܒܐܝܕܘܟ ܘܛܥܝܢܘܟ ܝܠܗ. ܗܕܟ ܒܬ ܥܒܕܬ ܐܘܦ ܩܐ ܐܚܘܢܘ̈ܬܘܟ. ܠܐ ܝܠܗ ܚܕ ܓܗܐ ܐܢܐ ܐܙܠ ܩܠܝܪ̈ܝܩܐ ܝܢ ܐܢܐ ܐܙܠ ܥܠܡܝܐ ܒܢܝ̈ ܥܕܬܐ، ܕܐܙܠܢ ܕܥܒܕܢ ܘܓܒܘܬܐ، ܡܚܒܪܢ ܚܕ ܬܠܦܘܢ ܐܚܟܝ ܩܕ ܠܐ ܐܡܪܝ ܠܐ ܡܘܚܒܪܢ. ܡܫܦܪܢܐ. ܐܝܐ ܗܪ ܗܘܐ ܠܗ ܟܠ ܡܢܕܝ ܕܥܒܕܬ ܠܗ، ܕܠܐ ܐܡܪܝ ܐܢܫ̈ܐ، ܕܠܐ ܐܡܪ ܦܠܢ ܦܪܨܘܦܐ، ܝܘܬ ܐܢܫܐ ܡܫܦܪܢܐ. ܣܒܒ ܠܐ ܝܘܬ ܥܒܕܐ ܩܐ ܐܠܗܐ، ܥܒܕܬ ܩܐ ܒܪܢܫܐ. ܐܝܐ ܓܪܓ ܝܕܥܬ ܠܗ. ܗܘܝܐ ܝܠܗ ܚܕ ܣܢܝܩܘܬܐ ܩܐ ܚܕ ܐܢܫܐ ܒܓܡܥܝ، ܕܠܐ ܝܠܗ ܣܢܝܩܐ، ܒܓܡܥܐ ܝܠܗ ܒܐܠܦܝ̈ܐ ܥܠ ܦܬܘܬ̈ܐ Facebook، ܐܝܢܐ ܩܐ ܚܕ ܐܢܫܐ ܕܝܠܗ ܡܓܕ ܣܢܝܩܐ ܘܟܡܐ ܝܪ̈ܚܐ ܗܘܝܐ ܝܠܗ ܓܘ hospital ܘܣܢܝܩܐ ܝܠܗ ܠܗܝܪܬܐ، ܗܝܟ ܚܕ ܠܐ ܓܡܥܝ ܠܗ ܘܠܐ ܒܬܚܪܝ ܠܗ ܫܡܗ. ܐܚܘܢܘ̈ܬܝ، ܠܐ ܗܘܚ ܡܫܦܪ̈ܢܐ. ܝܢ ܥܒܕܚ ܩܐ ܟܠܗ، ܝܢ ܠܐ ܥܒܕܚ ܩܐ ܟܠܗ. ܚܕ ܡܢ ܬܪܝ. ܠܐ ܡܨܬ ܗܘܬ ܬܪܝ. ܡܢ ܗܕܟܐ ܦܝܫܐ ܝܬܘܢ ܦܘܠܝܐ ܠܬܪܝ، ܗܘܝܐ ܝܬܘܢ ܒܠܒܫܐ ܝܬܘܢ ܬܪܝ mask ܒܐܝܕܘܟ، ܬܪܝ ܦܬܘܬ̈ܐ ܒܠܒܫܐ ܝܬܘܢ ܒܐܝܕܬܘܟ. Which is ܝܠܗ ܡܪܐ ܕܓܢܗܐ ܗܘܝܐ ܝܬܘܢ، ܡܪܐ ܕܚܛܝܬܐ، ܡܪܐ ܕܪܥܝܢܐ ܒܝܫܐ. ܠܐ ܗܘܚ ܡܫܦܪ̈ܢܐ ܓܘ ܚܝܘܬܢ. ܗܘܚ ܗܡܫܐ ܗܡܙܡܢ̈ܐ ܕܗܩܘܬܐ ܘܚܝܢ̈ܐ ܕܗܩܘܬܐ. ܗܘܝܡܘܢ ܚܕ ܐܚܘܢܘ̈ܬܝ، ܚܝܡܘܢ ܒܚܘܒܐ ܘܫܠܡܐ ܥܡ ܟܠܗ. ܠܐ ܩܐ ܚܕ ܐܢܫܐ ܥܒܕܢ ܗܐ ܝܠܗ ܨܦܝܝ، ܩܐ ܚܕ ܐܢܫܐ ܠܐ ܥܒܕܢ. ܣܒܒ ܠܐ ܝܕܥܢ ܠܐ ܝܠܗ ܨܦܝܝ. ܐܢ ܝܠܗ ܡܫܠܡܢܐ، ܐܢ ܝܠܗ atheist، ܓܪܓ ܥܒܕܬ ܩܐܠܗ. ܣܒܒ ܝܠܗ ܒܪܢܫܐ. ܡܪܝܐ ܐܠܗܐ ܡܙܪܩ ܫܡܫܐ ܥܠ ܛܒܐ ܥܠ ܒܝܫܐ ܘܡܨܠܐ ܡܛܪܐ ܥܠ ܙܕܝܩܐ ܘܥܠ ܥܘܠܐ. ܐܢ ܝܠܗ ܡܪܝܐ ܐܠܗܐ ܘܟܘܢ ܝܠܗ ܡܪܘܟ ܥܒܕܘ، ܓܪܓ ܐܘܦ ܐܢܬ ܥܒܕܬ ܠܗ. ܐܝܟ ܕܐܡܪ ܗܘܝܡܘܢ ܪ̈ܚܡܢܐ ܐܝܟ ܕܝܠܗ ܒܒܘܟܘܢ ܒܫܡܝܐ ܡܪܚܡܢܐ. ܩܡܘ؟ ܣܒܒ ܗܕܟܐ ܦܠܚ ܥܡ ܟܠܗ ܒܪܢܫܐ. ܘܟܡܐ ܛܒܬܐ ܝܠܗ ܓܗ ܕܥܒܕܬ ܥܡ ܐܢܫ̈ܐ ܢܘܟܪ̈ܝܐ ܘܥܒܕܬ ܥܡ ܐܢܫ̈ܐ ܕܝܘܟ. ܗܝ ܒܘܫ ܩܒܠܬܐ ܝܠܗ. So ܐܚܘܢܘ̈ܬܝ، ܠܐ ܗܘܚ ܡܫܦܪ̈ܢܐ ܓܘ ܚܝܘܬܢ، ܠܐ ܗܘܚ ܡܫܦܪ̈ܢܐ ܚܕ ܡܢ ܕܗܘ ܐܚܪܢܐ ܐܬܘܚ ܕܓܠܚ ܚܕ ܠܕܗܘ ܐܚܪܢܐ ܒܗܡܙܡܢ̈ܐ. ܠܐ ܐܬܘܬ ܥܡܝ، ܥܒܕܬ ܠܗ ܓܢܘܟ ܩܕܝܫܐ ܘܗܡܙܡܬ ܒܣ ܡܫܝܚܐ ܘܩܪܬ ܠܗ ܟܬܒܐ، ܟܠ ܝܘܡ ܩܪܬ ܟܬܒܐ، ܐܚܟܝ ܚܙܢ ܦܘܠܚܢܢܘܟ ܩܡ ܬܪܥܐ ܒܥܓܒܢ. ܚܙܢ ܦܘܠܚܢܢܘܟ ܡܢ ܥܡ ܒܢܝ̈ ܒܝܬܐ ܝܠܗ ܡܥܓܒܢܐ، ܠܐ ܝܢܐ ܐܝܟ ܕܝܢܐ ܗܡܙܡܢܘܟ ܒܐܡܪܐ، ܐܝܐ ܝܠܗ ܡܫܦܪܬܐ ܒܣܦܘ̈ܬܐ ܩܡ ܡܪܝܐ ܐܠܗܐ. ܡܪܝ ܡܪܝ ܠܐ ܝܠܗ ܗܘ ܕܐܡܪ ܡܪܝ ܡܪܝ، ܝܠܗ ܗܘ ܕܥܒܕ ܦܘܩܕܢܐ ܕܒܒܝ ܕܒܫܡܝܐ. ܐܚܘܢܘ̈ܬܝ، ܐܝ ܡܫܦܪܬܐ ܝܗܘܐ ܚܕ ܡܪܥܐ ܪܒܐ، ܝܠܗ ܚܕ ܡܪܥܐ ܪܒܐ ܚܪܒܐ. ܘܗܝ ܡܘܢܗܫܐ ܣܒܒ ܡܫܦܪܬܐ ܝܠܗ ܕܘܓܠܐ، ܘܕܘܓܠܐ ܝܬܐ ܡܢ ܣܛܢܐ، ܣܒܒ ܣܛܢܐ ܝܠܗ ܕܘܓܠܢܐ ܘܒܒܐ ܕܕܘܓܠܢܐ. So ܗܘ ܕܝܠܗ ܕܓܘܠܐ ܘܦܠܚܐ ܐܢܝ ܦܘܠܚܢ̈ܐ ܘܨܘܪ̈ܐ ܘܓܪܫܐ، drugs ܘܡܚܝܐ ܡܕܟܝܬܐ ܘܒܫܬܝܐ ܘܒܪܘܝܐ، ܘܒܬ ܐܬܐ ܚܪܬܐ ܒܡܠܦ ܩܐ ܐܢܫ̈ܐ ܘܚܪܬܐ ܒܬ ܐܬܐ ܒܬ ܥܒܕ ܠܗ ܓܢܗ ܐܢܫܐ ܛܒܐ ܘܟܠܝܐ ܝܘܡܐ ܕܚܕܒܫܒܐ ܒܚܕ ܐܘܪܚܐ ܛܒܬܐ ܓܘ ܥܘܡܪܐ، ܝܠܗ ܐܢܫܐ ܡܫܦܪܢܐ. ܐܝ ܐܚܝ ܝܠܗ reality ܕܝܘܟ. ܣܒܒ ܒܐܡܪܐ ܡܢ ܦܘܠܚܢ̈ܐ ܦܝܫܝ ܕܝ. ܡܫܦܪܬܐ ܗܠܒܬ ܐܘܦ ܓܘ ܥܕܬܐ، ܐܝܓܗ ܕܡܪܝ ܦܛܪܘܣ ܘܒܪܢܒܐ، ܐܢܝ ܐܢ ܩܪܝܬܘܢ ܓܘ ܓܠܛܝ̈ܐ ܕܝܠܗ ܡܚܙܘܝܐ، ܒܐܡܪܐ ܡܪܝ ܦܛܪܘܣ ܝܐܟܠ ܗܘܐ، ܝܐܟܠ ܗܘܐ ܫܬܝ ܗܘܐ ܥܡ ܡܗܘܡܢ̈ܐ، ܐܢܝ ܕܗܘܡܢ ܗܘܐ ܠܗܘܢ ܒܡܫܝܚܐ ܕܝܗܘܐ Gentiles، ܒܐܡܪܐ ܒܬܪ ܐܬܐ ܠܗܘܢ ܡܗܘܡܢ̈ܐ ܡܢ ܐܘܪܫܠܡ، ܐܢܝ ܕܝܗܘܐ ܡܗܘܡܢ̈ܐ ܒܡܫܝܚܐ، ܩܡ ܠܗ ܡܫܦܘܪܐ، ܩܡ ܠܗ ܒܓܪܫܐ ܓܢܗ ܡܢ ܕܗܘ ܛܝܦܐ، ܘܒܬ ܗܘܐ ܥܡ ܕܐܢܝ ܕܝܗܘܐ ܐܬܝܐ ܡܢ ܐܘܪܫܠܡ ܝܗܘܕܝ̈ܐ. ܐܝܓܗ ܕܡܪܝ ܦܘܠܘܣ ܚܙܐ ܠܗ ܐܗܐ ܡܢܕܝ ܩܡ ܡܢܚܣ ܠܗ ܩܐ ܡܪܝ ܦܛܪܘܣ. ܣܒܒ ܡܫܦܪܬܐ ܗܘܝܐ ܘܡܪܐ ܕܓܢܗܐ. ܒܐܡܪܐ ܐܢ ܝܘܬ ܐܢܬ، ܐܢ ܐܚܢܢ، ܐܢ ܝܘܬ ܐܢܬ ܝܗܘܕܝܐ، ܘܐܚܢܢ ܒܬܪ ܕܗܘܡܢܢ ܒܡܫܝܚܐ، ܠܐ ܝܘܚ ܣܢܝܩܐ ܐܚܪܢܐ ܕܚܝܚ ܐܝܟ ܝܗܘܕܝܘܬܐ ܘܦܪܫܚ ܠܗ ܓܢܢ ܡܢ ܛܝܦܐ. ܣܒܒ ܟܠܢ ܗܘܡܢܢ ܒܡܫܝܚܐ ܘܝܠܢ ܚܕ. ܩܡܘܕܝ ܒܥܝܬ ܚܝܬ ܐܝܟ ܝܗܘܕܝܐ ܕܝܘܡ ܝܘܡܐ؟ ܡܪܢ ܝܗܒܠܗ ܗܘܝܐ ܩܐ ܐܢܫ̈ܐ ܡܫܦܪ̈ܢܐ، ܩܐ ܣܦܪ̈ܐ ܘܦܪ̈ܝܫܐ، ܐܢܝ ܕܗܡܙܡܝ ܗܡܙܡܢ ܠܐ ܥܒܕܝ ܠܗ، ܐܢܝ ܕܡܠܦܝ ܘܠܐ ܥܒܕܝ، ܐܢܝ ܕܡܚܙܝ ܠܗ ܓܢܗ ܝܢܐ ܡܗܘܡܢ̈ܐ ܒܣ ܠܐ ܥܒܕܝ ܡܢܕܝ ܕܝܠܗ ܪܙܝܐ ܕܐܠܗܐ، ܝܢܐ ܡܫܦܪ̈ܢܐ ܘܫܩܠܢ̈ܐ ܦܬܘܬ̈ܐ. ܐܢܝ ܕܝܢܐ ܡܠܝܐ ܡܟܪܒܐ ܘܟܝܢ ܘܡܩܪܨܘܬܐ، ܕܐܬܘܝ ܒܗܡܙܡܝ ܒܗܡܙܡܢ ܕܐܠܗܐ، ܐܚܟܝ ܗܪ ܬܘܠܐ ܒܗܡܙܡܝ ܠܦܠܢ ܩܫܐ ܘܦܠܢ ܫܡܫܐ ܘܦܠܢ ܦܪܨܘܦܐ ܘܦܠܢ ܐܦܣܩܘܦܐ. ܐܢܝ ܕܥܒܪܝ ܘܝܢܐ ܫܩܝܠܐ ܐܝܕܐ ܕܐܦܣܩܘܦܐ ܘܩܫܐ ܘܝܗܒܐ ܩܡܐ ܩܡܐ ܘܡܚܝܐ ܡܫܚܐ، ܗܪ ܐܢܝ ܝܢܐ ܕܝܢܐ ܗܡܙܘܡܐ ܐܕܝܘܡ ܝܘܡܐ ܠܥܠܢܐ ܘܟܗܢܐ ܕܡܪܢ. ܡܦܫܡܢܬܐ ܝܠܗ. ܬܟܠܬ ܐܢ ܐܚܘܢܘ̈ܬܝ ܪܫܝ ܘܠܐ ܗܘܝ ܡܫܦܪܢܐ ܓܘ ܚܝܘܬܐ ܕܡܪܝܐ ܐܠܗܐ ܡܢܬܐ ܡܢܗ. ܝܢ ܚܝܠܗ ܚܝܘܬܘܟ ܗܕܟܐ ܝܢ ܗܕܟܐ، ܚܝ ܒܫܠܡܐ ܥܡ ܟܠ ܐܝܟ ܕܝܠܗ ܡܠܘܦܢ ܟܬܒܐ. ܠܐ ܗܘܚ ܡܫܦܪܢܐ ܐܚܘܢܘ̈ܬܝ، ܣܒܒ ܬܘܚ ܡܪܐ ܓܢܗܐ ܘܐܢܫ̈ܐ ܕܓܠܢ̈ܐ ܠܐ ܥܒܪܝ ܡܠܟܘܬܐ ܕܐܠܗܐ. ܐܝܟ ܕܝܠܗ ܡܚܙܘܝܐ ܟܬܒܐ. ܕܐܟܝ ܡܨܚ ܒܣܡܚ ܡܢ ܕܐܗܐ ܡܪܥܐ ܕܡܫܦܪܬܐ؟ ܒܐܡܪܐ ܝܠܗ ܡܪܝ ܦܛܪܘܣ ܓܘ ܟܪܬܐ ܕܝܗ، ܒܐܡܪܐ ܪܦܘܢ ܡܢܘܟܘܢ ܟܠ ܚܪܒܐ، ܟܠ ܥܠܕܝܬܐ، ܟܠ ܡܫܦܪܬܐ، ܟܠ ܒܚܝܠܢܘܬܐ، ܟܠ ܕܝܘܢ، ܘܚܝܡܘܢ ܒܚܘܒܐ ܪܘܚܢܝܐ ܥܡ ܐܘܕܠܐ. ܚܘܒܐ ܪܘܚܢܝܐ ܚܝܚ ܥܡ ܐܘܕܠܐ ܐܚܘܢܘ̈ܬܝ. ܒܐܡܪܐ ܕܟܘܢ ܓܢܘܟܘܢ ܒܡܫܡܥܬܐ ܕܗܩܘܬܐ ܒܪܘܚܐ ܠܡܚܒܬܐ ܕܐܚܘܢܘ̈ܬܐ، ܕܠܐ ܡܫܦܪܬܐ. ܒܐܡܪܐ ܡܚܒܘܢ ܚܕ ܗܘ ܐܚܪܢܐ ܡܢ ܠܒܐ ܕܟܝܐ، ܘܒܚܝܠܐ ܡܚܒܚ. ܗܘ ܡܢܕܝ ܩܕܡܝܐ ܕܡܨܚ ܒܣܡܚ ܡܝܬ ܝܠܗ ܚܘܒܐ ܓܘ ܚܝܘܬܢ ܐܚܘܢܘ̈ܬܝ. ܚܘܒܐ ܩܐ ܡܪܢ ܝܫܘܥ ܡܫܝܚܐ. ܡܚܒ ܠܡܪܝܐ ܐܠܗܘܟ ܡܢ ܟܠ ܠܒܘܟ، ܒܘܫ ܡܢ ܟܠ. ܣܒܒ ܗܘ ܕܡܚܒ ܠܡܪܝܐ ܐܠܗܐ ܠܐ ܡܫܦܪ. ܠܐ ܐܚܪܢܐ ܠܐ ܥܠܕܐ ܩܐ ܐܚܘܢܗ، ܠܐ ܕܓܠ ܐܚܘܢܗ ܩܕ ܐܚܟܝ ܩܢܝ ܠܗ ܕܘܓܠܐ، ܩܢܝܬܐ ܕܕܘܓܠܐ. ܠܐ ܩܡܘ ܚܝܝ ܘܚܘܒܐ ܘܠܐ ܛܡܘܕܝ ܘܚܘܪܝ ܘܚܪܬܐ ܦܠܛܐ ܡܢ ܬܡܐ ܡܚܢ ܐܡܐ ܒܙܡܪܐ ܓܘ ܚܨܐ. ܚܙܐ ܠܘܟ ܗܘ ܕܚܫ ܠܗ ܒܬ ܐܡܪܝ، ܚܙܐ ܠܘܟ ܗܘ ܕܚܫ ܠܗ ܠܐ ܚܙܬ ܡܘ ܝܗܒܬ ܓܘ ܚܝܘܬܗ. ܐܝܢܐ ܐܝܓܗ ܕܝܗܘܐ ܟܠܝܐ ܬܡܐ ܡܫܦܘܪܐ ܝܗܘܐ ܩܐ. ܡܚܒܚ ܐܚܘܢܘ̈ܬܝ، ܗܡܙܡܚ ܚܘܒܐ ܘܛܫܚ. ܗܘ ܕܒܥܐ ܡܢܚܣ، ܡܢܚܣ ܒܝܠ ܚܕ ܗܘ ܐܚܪܢܐ. ܚܕ ܚܕ ܓܗܐ ܒܬ ܗܘܝܐ ܡܢܚܣܬܐ ܒܝܠ ܟܠܗ ܩܕ ܐܢܫܐ ܗܘܝ ܠܗ ܙܕܘܥܬܐ. ܐܚܟܝ ܗܘ ܕܒܥܐ ܡܢܚܣ ܘܡܠܦ ܩܐ ܐܚܘܢܗ، ܡܠܦ ܠܗ ܩܕ ܦܠܛܬ ܠܗ ܡܢ ܕܗܝ ܚܝܘܬܐ. ܐܗܐ ܝܠܗ ܚܝܘܬܐ ܕܚܘܒܐ. ܚܝܚ ܒܗܝܡܢܘܬܐ، ܗܝܡܢܘܬܐ ܡܢܕܝ ܬܪܝܢܐ. ܓܪܓ ܗܡܢܚ ܒܗܡܙܡܢ ܕܐܠܗܐ ܕܐܡܝܪܗ. ܒܗܡܙܡܢ ܕܟܬܒܐ ܩܕܝܫܐ ܒܐܡܪܐ ܬܘܒܘܢ ܘܗܡܢܘܢ ܒܐܘܢܓܠܝܘܢ. ܓܪܓ ܬܘܒܚ ܡܢ ܕܐܢܝ ܦܘܠܚܢ̈ܐ ܘܚܝܚ ܩܐ ܡܫܝܚܐ. ܠܐ ܬܘܒܬܐ ܕܕܘܓܠܐ، ܠܐ ܬܘܒܬܐ ܕܣܦܘ̈ܬܐ ܕܡܫܦܪܬܐ. ܠܐ ܒܠܫܢ̈ܐ ܢܟܘܠܬܢ̈ܐ، ܠܐ ܒܠܫܢ̈ܐ ܕܕܘܓܠܐ. ܐܝܟ ܕܝܗܘܐ ܒܢܝ̈ ܝܣܪܝܠ، ܐܠܐ ܡܢ ܟܠܗ ܠܒܢ، ܦܘܠܚܢܢ ܘܗܡܙܡܢܢ، ܬܚܡܢܝܬܢ، ܐܝܕܬܢ، ܐܩܠܬܢ ܗܘܐ ܦܠܚܐ ܩܐ ܡܪܢ، ܠܐ ܩܐ ܚܛܝܬܐ. ܢܩܒܐ، ܦܓܪܟ ܠܐ ܗܘܐ ܦܠܚܐ ܩܐ ܚܛܝܬܐ ܘܚܝܘܬܐ ܕܙܢܝܘܬܐ. ܐܘܪܙܐ، ܦܓܪܘܟ ܠܐ ܗܘܐ ܦܠܚܐ ܩܐ ܚܛܝܬܐ ܘܚܝܘܬܐ ܕܙܢܝܘܬܐ ܘܕܘܓܠܐ، ܘܠܫܢܘܟ ܗܘܐ ܨܥܘܪܐ ܘܒܚܕܪܐ ܒܟܠܗ ܥܠܡܐ، ܘܥܝܢܘܟ ܗܘܐ ܒܚܕܪܐ ܒܟܠ ܕܘܟܢ̈ܐ ܩܕ ܫܗܘܬܬ. ܚܝܡܘܢ ܒܗܝܡܢܘܬܐ ܘܚܘܒܐ ܘܕܟܝܘܬܐ ܕܠܒܐ، ܠܐ ܗܘܬ ܡܫܦܪܢܐ. ܠܐ ܗܘܬ ܠܗ ܓܢܘܟ ܩܕܝܫܐ. ܐܢܐ ܝܕܥܢ، ܐܝܓܗ ܕܐܬ ܗܡܙܡܬ ܐܡܪܬ ܥܒܘܕ ܐܪܘܢܐ، ܕܐܡܪ ܐܢܐ ܝܕܥܢ، ܝܥܒܕܢ ܠܗ، ܐܢܐ ܨܠܢ. ܐܚܘܢܝ ܚܣ ܐܢܐ ܐܢܐ ܡܢܕܝܢ̈ܐ، ܐܢܐ ܛܥܘܢܝܬ̈ܐ ܠܐ ܝܘܢ ܒܚܙܝܐ ܓܘ ܚܝܘܬܘܟ. ܐܢܐ ܝܕܥܢ ܐܢܫܐ ܨܠܝܢܐ ܡܢ ܟܠܗ ܠܒܗ، ܡܐܝܟܐ ܝܕܥܝܬܘܢ ܐܢܫܐ ܝܠܗ ܒܚܝܐ ܒܗܝܡܢܘܬܐ؟ ܒܚܙܝܬܘܢ ܛܥܘܢܝܬ̈ܐ ܓܘ ܚܝܘܬܗ، ܒܚܙܝܬܘܢ ܚܝܘܬܐ ܕܩܕܝܫܘܬܐ ܓܘ ܚܝܘܬܗ، ܒܚܙܝܬܘܢ ܗܡܙܡܢ ܕܡܪܢ ܘܦܘܠܚܢܢ ܕܡܪܢ ܥܠ ܐܝܕܬܗ ܘܐܩܠܬܗ. ܠܐ ܚܙܝܬܘܢ ܡܫܦܪܬܐ، ܠܐ ܚܙܝܬܘܢ ܕܘܓܠܐ، ܥܠܕܝܬܐ، ܥܠܕܘܝܐ ܐܢܫ̈ܐ، ܒܣܡܘܢ ܩܡ ܐܢܫܐ، ܐܝܐ ܝܠܗ ܚܕ ܐܢܫܐ ܫܩܝܠܐ ܚܕ ܚܠܡܬܟܪܘܬܐ ܘܒܪ ܚܨܐ ܝܠܗ ܚܕ ܐܢܫܐ ܚܪܒܐ، ܠܐ ܝܘܚ ܒܝܕܥܝܐ ܡܘ ܝܠܗ ܩܨܬܗ. ܐܚܘܢܘ̈ܬܝ، ܚܝܡܘܢ ܒܗܝܡܢܘܬܐ ܘܚܘܒܐ ܩܕ ܒܣܡܝܬܘܢ ܡܢ ܕܐܢܝ ܡܪ̈ܢ. ܚܝܚ ܒܥܩܠܕܪܘܬܐ، ܚܟܝܡܘܬܐ، always. ܓܪܓ ܓܘ ܨܠܘܬܘܟܘܢ ܨܠܝܬܘܢ ܡܪܝܐ ܐܠܗܐ ܝܗܒܠܘܟܘܢ ܥܩܠܕܪܘܬܐ ܘܚܟܝܡܘܬܐ، ܩܕ ܝܕܥܝܬܘܢ ܕܐܟܝ ܓܘܓܝܬܘܢ ܠܟܪܙܝܘܬܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܩܐ ܐܢܫ̈ܐ ܕܩܘܪ̈ܢܬܝܐ، ܒܐܡܪܐ، ܡܪܐ ܪܒܐ ܚܕܝ ܕܝܬܘܢ ܡܠܝܐ ܡܢ ܝܕܥܬܐ ܕܐܠܗܐ، ܡܢ ܗܡܙܡܢ ܕܐܠܗܐ ܘܝܕܥܬܐ ܕܡܪܝܐ. ܐܝ ܡܘܕܝ؟ ܐܝ ܕܡܚܙܝܐ ܠܘܟܘܢ ܕܐܟܝ ܓܘܓܝܬܘܢ ܓܘ ܚܝܘܬܘܟܘܢ ܠܟܪܙܝܘܬܐ ܕܡܪܢ. ܣܒܒ ܐܢ ܠܐ ܝܕܥܚ ܕܐܟܝ ܒܬ ܚܝܚ ܠܟܪܙܝܘܬܐ ܕܡܪܢ؟ ܓܪܓ ܩܪܚ ܟܬܒܐ ܩܕܝܫܐ، ܐܚܘܢܘ̈ܬܝ، ܩܪܝܡܘܢ ܟܬܒܐ ܕܐܒܗ̈ܬܐ، ܟܬܒܐ ܪܘܚܢܝܐ، ܕܝܕܥܝܬܘܢ ܕܐܟܝ ܦܠܫܝܬܘܢ ܦܠܫܘܟܘܢ ܥܡ ܣܛܢܐ. ܦܠܘܫܘܢ ܡܢ ܣܛܢܐ ܕܪܝܩ ܡܢܘܟܘܢ، ܐܚܘܢܘ̈ܬܝ، ܦܠܘܫܘܢ ܡܢܗ ܒܨܠܘܬܐ ܘܒܗܡܙܡܢ ܕܐܠܗܐ ܒܪܝܩ ܡܢܘܟܘܢ. ܚܝܡܘܢ ܒܥܩܠܕܪܘܬܐ، ܡܢ ܪܫ ܥܩܠܕܪܘܬܐ، ܪܫܐ ܕܥܩܠܕܪܘܬܐ ܝܠܗ ܙܕܘܥܬܐ ܕܐܠܗܐ. ܙܕܘܥܬܐ ܕܐܠܗܐ ܡܘܕܝ ܝܠܗ؟ ܝܠܗ ܐܢܫܐ ܕܗܫܝܪ ܝܠܗ ܓܘ ܚܝܘܬܗ ܕܠܐ ܚܠܛ ܘܡܟܪܒ ܠܡܪܝܐ ܐܠܗܐ. ܐܝܟ ܕܐܡܪܗ ܒܒܢ ܝܘܣܦ ܐܝܓܗ ܕܐܬܐ ܠܗ ܒܟܬܐ ܕܦܘܬܝܦܪ، ܐܘ ܕܝܗܘܐ ܕܦܠܚ ܗܘܐ ܟܣܠܗ، ܫܩܠܗ ܐܠܗ، ܐܝ ܡܚܒܐ ܗܘܐ ܠܗ. ܩܕ ܠܐ ܚܠܛ ܗܘܐ ܡܢܗ، ܐܝܓܗ ܕܩܡ ܕܒܩܐ ܠܗ ܒܥܐ ܦܠܚܐ ܗܘܐ ܦܘܠܚܢܐ ܕܚܛܝܬܐ ܥܡܗ، ܡܘ ܐܡܝܪܗ؟ ܐܡܝܪܗ ܕܐܟܝ ܒܬ ܗܘܝܐ ܐܢܐ ܚܛܢ، ܦܠܚܢ ܐܗܐ ܦܘܠܚܢܐ ܘܚܛܢ ܠܡܪܝܐ ܐܠܗܐ؟ ܠܝܬ ܠܒܪܢܫܐ ܒܚܛܝܐ. ܠܐ ܐܡܝܪܗ ܒܚܛܢ ܠܡܪܝ ܕܝܢ ܦܠܚܐ ܟܣܠܗ، ܐܡܝܪܗ ܒܚܛܢ ܠܐܠܗܐ، ܣܒܒ ܬܘܚܡܢܗ ܡܪܝܐ ܐܠܗܐ ܩܕܡܝܬܐ ܡܟܪܒ. ܡܢ ܩܕܡ ܡܟܪܒ ܒܪܢܫܐ، ܩܕܡ ܡܫܦܪ ܩܐ ܒܪܢܫܐ. ܐܢܐ ܠܐ ܗܡܙܡܢ ܒܣ ܟܬܒܐ ܩܕܝܫܐ ܕܠܐ ܟܪܒܝ ܐܢܝ ܕܝܢܐ ܝܬܝܒܐ، ܠܐ ܗܡܙܡܢ، ܕܠܐ ܐܡܪܝ ܐܠܐ ܢܝܢ ܗܡܙܡܢ. ܠܐ، ܒܗܡܙܡܢ ܒܣ ܟܬܒܐ ܩܕܝܫܐ، ܒܗܡܙܡܢ ܗܡܙܡܢ ܕܗܩܘܬܐ، ܐܘ ܕܒܥܐ ܒܥܐ، ܐܘ ܕܠܐ ܒܥܐ، ܝܠܗ ܐܘܪܚܐ ܕܗܩܘܬܐ، ܒܣ ܚܕ ܐܘܪܚܐ ܒܣܡܬܐ. ܓܪܓ ܪܥܫܚ ܡܢ ܕܐܢܝ ܦܘܠܚܢ̈ܐ. ܐܚܘܢܝ، ܐܗܐ ܡܢܕܝ ܕܝܬ ܥܒܕܐ ܝܠܗ ܚܠܛܐ، ܓܪܓ ܦܐܫ ܫܘܚܠܦܐ. ܒܣ ܗܘܝ ܡܫܦܪܢܐ ܩܡ ܒܪܢܫܐ، ܩܡ ܐܠܗܐ ܘܒܪܢܫܐ. ܡܢ ܗܕܟܐ ܓܪܓ ܚܝܚ ܚܝܘܬܐ ܣܪܣܬ ܘܕܘܙ، ܚܝܘܬܐ ܕܟܝܬܐ ܘܬܡܝܙ، ܚܝܘܬܐ ܠܐ ܟܘܣܝܬܐ. ܐܝܢܐ ܟܘܣܝܬܐ ܩܡ ܥܝܢܐ ܕܒܪܢܫܐ، ܐܝܢܐ ܩܡ ܥܝܢܐ ܕܡܪܝܐ ܐܠܗܐ ܟܠ ܡܢܕܝ ܓܠܝܐ ܝܠܗ. ܒܐܡܪܐ ܐܢܬ ܕܝܬ ܦܠܚܐ ܦܘܠܚܢܐ ܕܚܛܝܬܐ، ܠܐ ܝܘܬ ܒܚܫܒܐ ܐܘ ܕܝܗܒ ܠܗ ܥܝܢ̈ܐ ܩܡܘ ܠܐ ܚܙܐ، ܐܘ ܕܝܗܒ ܠܗ ܫܡܥܬܐ ܠܐ ܫܡܥ، ܕܝܘܬ ܗܡܙܘܡܐ ܠܐܢܫ̈ܐ ܘܡܩܪܘܨܐ ܕܐܘܐ ܘܦܠܚܐ ܦܘܠܚܢ̈ܐ ܚܪܒܐ، ܩܡܘ ܠܐ ܚܙܐ ܡܪܝܐ ܐܠܗܐ، ܠܐ ܫܡܥ، ܠܐ ܗܡܙܡ؟ ܠܐ، ܐܘܢ ܝܠܗ ܝܗܒܐ ܐܢܝ ܡܘܗܒ̈ܬܐ. ܝܕܥ. ܚܝܡܘܢ ܒܥܩܠܕܪܘܬܐ ܘܒܙܕܘܥܬܐ ܕܐܠܗܐ، ܩܕ ܡܪܝܐ ܐܠܗܐ ܡܢܬܐ ܡܢܘܟܘܢ. ܐܝܟ ܕܚܙܐ ܠܢ ܓܘ ܐܓܪܬܐ ܕܡܪܝ ܝܥܩܘܒ، ܒܐܡܪܐ ܠܐ ܗܘܝܬܘܢ ܡܫܦܪܢ̈ܐ. ܠܐ ܥܒܪ ܚܕ ܐܢܐ ܒܐܡܪܐ ܕܘܠܬܐ ܝܠܗ، ܐܢܐ ܡܝܩܪܢ، ܗܘ ܐܚܪܢܐ ܡܣܟܢܐ ܐܬܘ ܒܣܩ ܠܬܝ. ܠܐ ܗܘܝܬܘܢ ܗܕܟܐ. ܠܐ ܗܘ ܕܐܝܬ ܠܗ ܫܡܐ ܒܣܝܡܐ ܒܓܡܥܢ ܙܘܙ̈ܐ ܘܒܬ ܐܙܠܢ ܒܣܚܒܪܢ ܘܒܩܪܢ ܬܠܝܦܘܢ. ܐܝܢܐ ܗܘ ܕܠܝܬ ܠܗ ܗܝܟ ܚܕ، ܗܪ ܠܐ ܒܩܪܢ ܠܗ. ܠܐ ܗܘܚ ܡܫܦܪܢ̈ܐ ܐܚܘܢܘ̈ܬܝ، ܓܘ ܟܠ ܚܠܡܬܟܪܘܬܐ ܕܥܒܕܚ ܓܘ ܥܕܬܐ، ܓܘ ܚܝܘܬܐ ܪܘܚܢܝܬܐ، ܐܙ ܡܫܝܚܐ ܠܐ ܗܘܚ ܡܫܦܪܢ̈ܐ. ܗܘܚ ܛܘܦܣܐ، ܗܘ ܡܢܕܝ ܐܚܪܝܐ ܕܐܪܒܥܐ، ܗܘܚ ܛܘܦܣܐ ܩܕܝܫܐ. ܩܕ ܝܠܦܝ ܡܢܢ، ܩܕ ܚܙܝ ܠܗ ܡܫܝܚܐ ܓܘ ܦܪܨܘܦܐ، ܩܕ ܚܙܝ ܠܗ ܡܫܝܚܐ ܓܘ ܗܡܙܡܢ̈ܐ، ܓܘ ܦܘܠܚܢ̈ܐ، ܓܘ ܚܝܘܬܢ ܝܘܡܢܝܬܐ، ܩܕ ܚܙܝ ܦܘܠܚܢ̈ܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܠܐ ܗܘܚ ܥܠܕܝܢ̈ܐ ܘܡܫܦܪܢ̈ܐ ܕܐܡܪܚ ܐܘܐ ܝܗܘܐ ܫܡܫܐ ܕܐܠܗܐ، ܐܘܐ ܝܗܘܐ ܩܫܐ ܕܐܠܗܐ، ܐܘܐ ܝܠܗ ܟܪܣܛܝܢܐ ܕܝܠܗ ܫܩܝܠܐ ܡܥܡܘܕܝܬܐ. ܬܘܐ ܡܢ ܓܒܐ ܕܐܚܢܘܟܘܢ ܡܝܬܘܢ ܚܩܪܐ ܠܐܠܗܐ، ܡܝܬܘܢ ܓܘܕܦܐ ܘܟܦܘܪܝܐ ܠܐܠܗܐ. ܠܐ ܗܘܚ ܡܫܦܪܢ̈ܐ ܐܚܘܢܘ̈ܬܝ، ܚܝܚ ܚܝܘܬܢ ܒܚܕ ܦܬܐ، ܠܐ ܬܪܝ ܦܬܘܬ̈ܐ ܕܒܩܚ. ܗܘܚ ܐܝܟ ܐܢܫ̈ܐ ܛܠܝ دراما، ܕܒܩܚ ܬܪܝ ܦܬܘܬ̈ܐ، ܚܕ ܓܗܐ ܛܠܚ ܠܗ ܒܩܕܝܫܘܬܐ ܘܚܕ ܓܗܐ ܛܠܚ ܠܗ ܥܕܢܐ ܒܝܫܘܬܐ. ܡܢ ܥܠܡܐ ܒܝܫܐ ܝܘܚ، ܡܢ ܐܢܫ̈ܐ ܩܕܝܫ̈ܐ ܩܕܝܫܐ ܝܘܚ. ܠܐ ܗܘܝܐ ܗܕܟܐ، ܠܐ ܡܨܬ ܚܝܬ ܗܕܟܐ. ܚܝܡܘܢ ܒܩܕܝܫܘܬܐ ܘܫܠܡܐ ܘܬܘܒܘܢ، ܚܝܡܘܢ ܩܕܡܝܬܐ ܐܡܪܢ ܒܚܘܒܐ، ܗܝܡܢܘܬܐ ܒܗܡܙܡܢ ܕܐܠܗܐ ܘܒܥܩܠܕܪܘܬܐ ܘܙܕܘܥܬܐ ܕܐܠܗܐ. ܟܠ ܡܢܕܝ ܓܘ ܚܝܘܬܘܟ ܥܒܕܬ ܠܗ. ܚܙܝ ܦܠܚܢ ܡܢ ܟܬܒܐ ܩܕܝܫܐ ܐܢ ܠܐ ܝܠܗ ܘܚܝܚ ܬܘܚ ܛܘܦܣܐ ܕܦܐܫ ܝܩܝܪܐ ܫܡܐ ܕܡܪܢ ܒܝܢ. ܐܝܢܐ ܕܝܘܢܐ ܕܡܫܦܪܢ̈ܐ ܝܠܗ ܓܗܢܐ. ܣܒܒ ܝܢܐ ܐܢܫ̈ܐ ܕܘܓܠܢ̈ܐ ܘܚܝܝ ܒܕܘܓܠܐ. ܐܠܐ ܝܢܐ ܒܗܡܙܡܢ ܒܦܘܠܚܢ̈ܐ. ܐܢܫ̈ܐ ܕܘܓܠܢ̈ܐ ܡܫܦܪܢ̈ܐ. ܐܚܘܢܘ̈ܬܝ، ܗܘܚ ܪܚܩܐ ܘܨܠܚ ܕܟܠ ܡܪܢ ܝܗܒܠܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ ܘܝܗܒܠܢ ܚܝܠܐ ܕܬܘܒܚ. ܐܢ ܠܐ ܝܘܚ ܡܨܝܐ ܬܘܒܚ، ܐܡܪܚ ܐܝܟ ܐܪܡܝܐ، ܬܘܒ ܠܝ ܝܐ ܡܪܝ، ܬܘܒܢ. ܐܝܟ ܐܪܡܝܐ، ܩܕܫ ܠܝ ܦܝܫܢ ܩܘܕܫܐ ܝܐ ܡܪܝ. ܛܠܒܚ ܡܢ ܡܪܢ ܐܘܢ ܒܝܗܒܠܢ ܒܚܝܪܢ. ܐܚܟܝ ܡܘ ܓܪܓ ܦܬܚ ܠܒܘ̈ܬܢ ܘܓܪܓ ܫܒܩܚ ܠܗܘܢ ܦܘܠܚܢ̈ܐ. ܠܐ ܐܢܝ ܗܘܐ ܡܢܢ ܡܓܘܓܚ، ܣܒܒ ܡܪܝܐ ܐܠܗܐ ܠܐ ܡܨܐ ܦܠܚ ܗܝ ܥܕܢܐ. ܦܬܘܚ ܠܗ ܬܪܥܘܟ ܩܕ ܡܪܢ ܥܒܪ ܫܪܐ ܓܘ ܚܝܘܬܘܟ ܘܗܘ ܕܚܪܡܫܐ ܥܡܘܟ. ܡܪܢ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܘܝܗܒܠܢ ܟܠܢ ܐܚܘܢܘ̈ܬܝ، ܐܢܐ ܘܩܕܡܝܐ، ܕܥܒܕܚ ܪܙܝܘܬܐ ܘܚܝܚ ܠܗ ܚܝܘܬܢ ܕܠܐ ܡܫܦܪܬܐ ܘܕܘܓܠܐ، ܦܝܫܚ ܩܪܝܐ ܒܢܘܢ̈ܐ ܕܐܠܗܐ، ܠܐ ܒܢܘܢ̈ܐ ܕܐܟܠ ܩܪܨܐ ܘܣܛܢܐ، ܐܝܟ ܕܡܪܢ ܐܡܝܪܗ ܩܐ ܒܢܝ̈ ܝܣܪܝܠ، ܩܐ ܝܗܘܕܝ̈ܐ ܒܢܝ̈ ܝܣܪܝܠ، ܣܒܒ ܝܗܘܘ ܐܢܫ̈ܐ ܡܫܦܪܢ̈ܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ ܗܕܝܐ ܒܟܠ ܙܒܢܐ.